जय जगन्नाथ। आज आम गोटे तीर्थ स्थान को जाऊँ, भगवान शिवंकर तीर्थ स्थान जार नाम श्री साइलम मंदिर। तो आज आम श्री साइलम मंदिर भगवान को दर्शन करने जाऊँ। रविवार दिन गाड़ी रे बसी आज हूँ सोमवार शिवंकर बार। कौन है कि काली आमे रातिरे गोटे जगार राति सारा गाड़ी अटकिकी थिला, कारण यही जो जंगल देखुंट एपटे केही भी राति बेसी हेले जीवा आसवा करती नहीं, कारण एगुड़ाक बॉर्डर भी लगा जाइए देखी पारे जीवजंतु रहती। तो से केही भी राति रे माने बेसी राति हेले जीवा आसवा करती, पूरा पूरी बंद हो जाए गाड़ी मोटर। तो ये हूँ गोटे कथा। आउ गोटे कथा हूँ आमर जंगल पार हैला परे पर्वत उपरे रास्ता गुड़िक अच्छी, तो से रास्ता दे जावाक पड़ी थाए। तो राति रे तो चलेबा जे कौन सी ड्राइवर पाई भी असंभव हेबो, कहीं जदि बेले बालांस माने एपट सेपट हो ताले पूरा गाड़ी तलकू पड़ आ किसी आतापता ही मिलबनी। तो से रास्ता गुड़ाक भी आगू को गले मु देखेबी केमती कौन। तो से राति सारा आमर गाड़ीटा से अटकिकी थिला। और सेठी समस्ते चाहिले जी जार वाशरूम जापर, तापर खाइबार जदि थी किसी खाई भी पारे। तो से अटकिकी माने रुहे गोटे जगह अच्छी जो माने जो कैफे फेफे जो माने चाह फा पी पारे, किसी खाइबा भी खाई पारे। तो से जगार ही थिला। तो जेहेतु एबे सकाळ हो जाइए, आज हूँ सोमवार, आमे एबे जाऊछु जंगल पार करिकी। तापर आमर पर्वत जो रास्ता मु कहली से गुड़ाक सब पड़ो। तो आपण मैंने देखिए आग को एबे तो आमे जंगल देकी जाऊछु। आ टिके आग को गले आमर पर्वत ऊपर दे जो रास्ता गुड़ाक अच्छी, माने बांको ढेको देखिले आपण को देखेबी आग को आपण मैंने देखिए। तो चलतु एबे आमे जो जाऊछु श्री साइलम मंदिर, जोटा कि आमर भारतर सबुठारु बड़ शिव तीर्थ स्थान मानक मध्यरे गोटे। एही मंदिर टी आंध्र प्रदेश नदियाल जिलार नलमाला पर्वत भितरे कृष्णा नदी कूलरे अच्छी। जेहेतु आमे गोटे तीर्थ स्थान को आसीचु, तो यही तीर्थ स्थान बा यही मंदिर विषय रे भी किसी जानिबा दरकार। तो मते जहाँ जना अच्छी ताहा कहूची। यही मंदिरटी भगवान शिवंकर 12टी ज्योतिर्लिंग मध्यरु गोटे, जार नाम मल्लिकार्जुन ज्योतिर्लिंग। तो यही मंदिर हेबार कारण हेउची पुराण अनुसार भगवान शिव और माता पार्वतींकर पुत्र कार्तिकेय रागिकी एही क्रंच पर्वत को पड़े आसथिले। आउ तांकु मनेबा पाई माता पार्वती भगवान शिव आसी सदा सर्वदा पाई रही जाइथिले। सेबेठारू एठी भगवान शिव मल्लिकार्जुन और माता पार्वती भ्रमराम्बा देवी नाम रे पूजा पाई आसुछंती। तो आपण मान तो जानिले। तापर आमर ये जो यही मंदिरटी प्राय 2000 वर्षर पुराणा हेबो। माता पार्वतींकर नाम काहींकि माने भ्रमराम्बा देवी दिया जाइछि। प्रथमे तो मु कहि दउछि, माता पार्वतींकर एही मंदिर गोटे शक्तिपीठ, जोटा कि 18टा महाशक्तिपीठ मध्यरु गोटे, जार नाम होछि भ्रमराम्बा शक्तिपीठ, जहाँको आमे भ्रमराम्बा देवी मंदिर भी कहि थाउ। तो चलतु मु एबे जणाउछि माँ को नाम काहींकि एमिति रखा जाइतिला। तो पुराण अनुसार अरुणासुर जो नामक जड़े असुर थिले, जी कि ब्रह्मा को ठारू वरदान पाइथिले, तेणु तांकु केही परास्त करि पारुनथिले। तो सबु ऋषि आउ देवता माने माँकर शरणापन्न हेले। तेणु माता पार्वती जेहेतु आदिशक्ति, तो माता पार्वती को तो आदिशक्ति कहती। तो से ही असुर को बध करने पाई असंख्य महुमाछीर रूप नहीं असुर को माने असुर को बध करथिले। भ्रमरर अर्थ होची महुमाछी आउ आंबार अर्थ होची माँ। तो सेथिपाई तांकर नाम भ्रमराम्बा देवी दिया जाइछि। तो मंदिर भितर को
ଯେହେତୁ ଆମର ମୋବାଇଲ ଏଲାଉ ନାହିଁ ତ ମୁଁ ମନ୍ଦିର ଆପଣମାନଙ୍କୁ ଦର୍ଶନ କରାଇ ପାରିବି ନାହିଁ। ତ ଯେମିତି ବାହାରୁ ଯେମିତି ଯାହା ମୁଁ ଦେଖେଇ ପାରିବି ତ ତାହା ଦେଖେଇବି। ତ ଏଇ ଯେଉଁ ଆମେ ଯାଉଛୁ ଦେଖିପାରୁଥିବେ, ତ ଏଇଠି ଏଇ ପ୍ରଥମେ ଏଇଟା ମୁଁ କହିଦେଉଛି, ଏଇଟା ହେଉଛି ଆମର କୃଷ୍ଣା ନଦୀ ଏଇପଟ ଦେଇକି ଯାଇଛି। ତ ଦେଖିପାରୁଥିବେ। ଆଉ ଆମର ଏଇଟା ହେଉଛି ଶ୍ରୀସାଇଲମ୍ ଡ୍ୟାମ୍। ଏଇ ଯେଉଁ ଦେଖୁଛନ୍ତି ଏଇଟା ହେଉଛି ଆମର ଶ୍ରୀସାଇଲମ୍ ଡ୍ୟାମ୍। ଏଇ ଆଗରୁ ଆଉ ଟିକେ ମୁଁ ଏପଟରୁ ବି ଦେଖେଇ ଦେଉଛି। ତ ଏବେ ଆମେ ଚାଲି ଯାଉଛୁ ଆମର ପର୍ବତ ଉପରେ। ତ ଏଇ ପର୍ବତ ଉପରେ ଯେଉଁ ରାସ୍ତା ଗୁଡ଼ାକ ଅଛି ବାଙ୍କ ଢାଙ୍କ ତ ଦେଇକି ଆମେ ଆସିଲୁ। ଦେଖିଲେ ତ କେମିତି ପର୍ବତ ଉପରେ ରାସ୍ତା ଗୁଡ଼ାକ ଅଛି, ପୁରା ଡରାବନା ଅଛି ପୁରା। ତ ଏବେ ଆମେ ଆସିକି ପହଞ୍ଚି ଯାଇଛୁ ଆମର ପାତାଳ ଗଙ୍ଗାରେ। ଏହା ବିଷୟରେ ବି ମୁଁ କିଛି କହିବା ପାଇଁ ଚାହୁଁଛି। ଆମର ପୁରାଣ ଅନୁସାରେ ଯେତେବେଳେ ଭଗବାନ ଶିବଙ୍କର ମଲ୍ଲିକାର୍ଜୁନ ଜ୍ୟୋତିର୍ଲିଙ୍ଗ ବିରାଜମାନ ହେଇଥିଲା, ସେବେଠାରୁ ଋଷି ଭକ୍ତମାନେ ପୂଜା କରିବାକୁ ମାନେ ପବିତ୍ର ଜଳର ଆବଶ୍ୟକତା ହେଉଥିଲା। ତ ମା ଗଙ୍ଗା ଭକ୍ତମାନଙ୍କ ଉପରେ ପ୍ରସନ୍ନ ହେଇକି ନିଜର ଦିବ୍ୟ ଶକ୍ତିରେ ଭୂମିର ଗଭୀର ଭାଗରୁ ପ୍ରକାଶ ହେଇଥିଲେ। ତେଣୁ ଏହାକୁ ପାତାଳ ଗଙ୍ଗା ବୋଲି କହନ୍ତି। ଏଇଟାକୁ କୃଷ୍ଣା ନଦୀ କୁହାଯାଏ କାହିଁକିନା ଏହି କୃଷ୍ଣା ନଦୀର ଜଳରେ ମା ଗଙ୍ଗାଙ୍କର ଦିବ୍ୟ ଉପସ୍ଥିତ ଅଛି। ତ ସେଇଥିପାଇଁ ଏହି ଜଳକୁ ଗଙ୍ଗା ଜଳ ସହ ସମାନ ପବିତ୍ର ବୋଲି ବି ମନାଯାଏ। ମାନେ ଗଙ୍ଗା ଜଳ ଯେମିତି ପବିତ୍ର, ସେମିତି ଏଇ ଜଳକୁ ବି ଗଙ୍ଗା ଜଳ ସହ ସମାନ ପବିତ୍ର ବୋଲି ମାନେ ସମସ୍ତେ ମାନନ୍ତି। ଆଉ ପ୍ରଥମେ ଭକ୍ତମାନେ ଏଇଠି ସ୍ନାନ କରିକି ମାନେ ଜଳ ନେଇକି ଭଗବାନ ଶିବଙ୍କୁ ଅଭିଷେକ କରନ୍ତି। ତ ଏଇଠି ସ୍ନାନ କଲେ ସବୁ ପାପ କ୍ଷୟ ହୋଇଯାଏ ବୋଲି କହନ୍ତି। ତ ଆଉ ଗୋଟେ କଥା, ଯେହେତୁ ଆମେ ଗୋଟିଏ ଜାଗାରେ ଏଇ ଯେଉଁ ମନ୍ଦିରକୁ ଆମେ ଆସିଛୁ, ଯେହେତୁ ଗୋଟିଏ ଜାଗାରେ ଭଗବାନ ଶିବଙ୍କର ଜ୍ୟୋତିର୍ଲିଙ୍ଗ ଅଛି ଆଉ ମାତା ପାର୍ବତୀଙ୍କର ଶକ୍ତିପୀଠ ଅଛି, ତ ଏଠାକାର ମହିମା ବି ବହୁତ ହି ବଡ଼ ବୋଲି ମାନେ ମାନନ୍ତି ସମସ୍ତେ। ତ ଦେଖିପାରୁଥିବେ ଏବେ ଆମେ ଯେଉଁ ଯାଉଛୁ, ଏବେ ଆମେ ଏଇଠି ସ୍ନାନ କରିବୁ। ଆଉ ସ୍ନାନ କରିକି ଭଗବାନଙ୍କୁ ଦର୍ଶନ ପାଇଁ ଯିବୁ। ତ ଚାଲନ୍ତୁ ଏବେ ଯାଉଛୁ। ତ ଦେଖିପାରୁଥିବେ ତାଙ୍କର ବାପା ପୁଅ ତାଙ୍କର ଆଗରେ ଚାଲିଛନ୍ତି ଆଉ ମୁଁ ଏଠି ପଛରେ ଚାଲିଛି। ଏଇ ଯେଉଁ ସିଢ଼ି ଦେଖୁଛନ୍ତି, ଯଦି ସିଢ଼ି ଆକ୍ଚୁଆଲି କେହି ବି କହିବାକୁ ଗଲେ ସିଢ଼ି ହେଉଛି 1000 ଉପରେ ସିଢ଼ି ହେବ, ପ୍ରାୟ 1000 ସିଢ଼ି ହେବ, ନହେଲେ 1000 ଉପରେ ସିଢ଼ି ହେବ। ଆସିଲା ବେଳେ ଆମେ ସମସ୍ତେ ତ ପଳେଇ ଆସିଲୁ ତଳକୁ, କିନ୍ତୁ ଉଠିକି ଯିବା ଟାଇମ୍ରେ ହାଲତ ହିଁ ଖରାପ ହେଇଯାଇଛି। ତ ଦେଖିପାରୁଥିବେ ଆମେ ପୁରା ତଳରେ ପହଞ୍ଚି ଯାଇଛୁ। ଆଉ ଏ ହେଉଛି ଆମର ପାତାଳ ଗଙ୍ଗା, ତାହାର ଦୃଶ୍ୟ ଦେଖିପାରୁଥିବେ। ଆମର ବୋଟ୍ ଲାଗିଛି। ବୋଟ୍ର ମାନେ ଇଏ ବି ଅଛି, ଯେଉଁମାନେ ଟିକଟ ଦେଇକି ବି ଯାଇପାରିବେ, ବସିବେ। ଆଉ ଏ ପାତାଳ ଗଙ୍ଗାର ଭ୍ୟୁ ଆରାମସେ ଭିତର ଦେଇକି ବି ଉଠେଇ ପାରିବା, ଦେଖି ବି ପାରିବେ। ଆମେ କିନ୍ତୁ ଯାଇନଥିଲୁ। ଆମେ ସ୍ନାନ କରିକି ଭଗବାନଙ୍କୁ ଦର୍ଶନ କରିବୁ, କାହିଁକି ନା ପୁଣି ଯଦି ଏପଟୁ ଯଦି ଆମେ ନ ଯିବୁ ତାହେଲେ ପୁଣି ବସ୍ ରାତି ଯାକ ରହିବ, ପୁଣି ଆମକୁ ମଙ୍ଗଳବାର ଦିନ ବସିବା ପାଇଁ ପଡ଼ିବ। ତ ସେଥିପାଇଁ ଆମକୁ ଜଲ୍ଦି ଯିବାକୁ ପଡ଼ିବ, କାହିଁକିନା ସେ ଡ୍ୟୁଟି ମାନେ ଅଫ୍ କରିକି ଆସିଥିଲେ ଗୋଟେ ଦିନ ଆମର, ଯେହେତୁ ଭଗବାନଙ୍କୁ ଦର୍ଶନ କରିବାର ଥିଲା। ତ ଦେଖିପାରୁଥିବେ ଏଇ ହେଉଛି ସିଢ଼ି। ଏଇ ସିଢ଼ି ପ୍ରାୟତଃ 1000 ଉପରେ ହେବ। ତ ମୁଁ ଯେତେବେଳେ ଉଠିକି ଗଲି ମୁଁ ଭାବିଲି ଆଜି ପହଞ୍ଚି ପାରିବି କି ନାହିଁ, ସେଇଟା ମାନେ ମୁଁ ସବୁବେଳେ ଭାବୁଥିଲି, କିନ୍ତୁ ଭଗବାନ ଦୟାରୁ ଯାହା ହଉ ପହଞ୍ଚିଗଲି। ଆଉ ଏଇଟା ହେଉଛି ସେଇ ଯେଉଁ ମନ୍ଦିର ଆମର ମଲ୍ଲିକାର୍ଜୁନ ଲିଙ୍ଗର ମାନେ ଜ୍ୟୋତିର୍ଲିଙ୍ଗ ଅଛି। ତ ଏଇଟା ହେଉଛି ସେଇ ଜାଗା। ଆମେ ଆସିକି ମନ୍ଦିର ପାଖରେ ପହଞ୍ଚି ଯାଇଛୁ। ଆଉ ତାହାର ସାମ୍ନାର ଭ୍ୟୁ ଆପଣମାନେ ଦେଖିପାରୁଥିବେ ଏବେ କେଉଁ ପଟେ ସବୁ ରାସ୍ତା ସବୁ ଅଛି। ତ ତାପରେ ଆମେ ଏଇ ଯେଉଁ ରାମ ମନ୍ଦିରକୁ ବି ଯାଇଥିଲୁ। ଆଉ ଏଇଟା ହେଉଛି ତାର ଭ୍ୟୁ, ପୁରା ଭ୍ୟୁ, ମନ୍ଦିର ଭ୍ୟୁ। ତ ରହୁଛି, ଜୟ ଜଗନ୍ନାଥ।